ສະບາຍດີພີ່ນ້ອງ ມາພໍ້ກັບບ່າວວິດຄືເກົ່າ. ມື້ນີ້ຊິພາມາເບິ່ງອີ່ຫຍັງ ເຂົາເອີ້ນວັດໄຕຄິງ ນີ້ພີ່ນ້ອງ ຈະມີສວນສາທາລະນະ ມີອີ່ຫຍັງ ມີນີ້ຫຼາຍຢ່າງ ມີງົວ ມີແພະ ມີຄວາຍເນາະ ມີຫຼາຍຢ່າງພີ່ນ້ອງ. ບ່າວວິດຊິພາເຂົ້າໄປເບິ່ງນຳກັນ. ຕອນນີ້ຝົນຕົກຢູ່ເນາະ ຝົນຍັງຕົກຢູ່ພີ່ນ້ອງ. ຊິພາພີ່ນ້ອງຍ່າງເຂົ້າໄປເລີຍ ແຕ່ວ່າຝົນຕົກບໍ່ແຮງປານໃດເນາະ. ຊິໄປເບິ່ງນຳກັນພີ່ນ້ອງ. ນີ້ກໍເປັນບັນຍາກາດດ້ານໜ້າ ນີ້ ນີ້ເນາະ ນີ້ດ້ານໜ້າພີ່ນ້ອງ. ເຂົາບອກວ່າທຳບຸນກັນມາ ມາເບິ່ງເນາະ ຕໍ່ພະບາດລອຍຟ້າຕົວນີ້ ເຂົາບອກລູກຈະສວຍແລ້ວກໍຈະລວຍຊັບ ພີ່ນ້ອງນະ ຕໍ່ບຸນຕໍ່ວາສະໜາຕໍ່ບາລະມີ ຕົງນີ້ເລີຍຄັບ ກິນໄດ້ເລີຍນະ ສາຍສິນສາຍ ນີ້ ຝົນຕົກ ຊິພາພີ່ນ້ອງເຮົາມາເບິ່ງ. ນີ້ຈະເປັນອີ່ຫຍັງ ເຂົາເອີ້ນກະທິງບໍ່ ບໍ່ຮູ້ ໃຜຮູ້ກໍບອກເຮົາເນາະ. ເຂົາມີຊື່ຕິດບໍ່ ບໍ່ເຫັນ. ໄປພຸ້ນກໍຈະເປັນສະເນາະ ສະເຜືອກໂຕໃຫຍ່ຢູ່ເນາະ. ຝົນຕົກເຮັດໃຫ້ຄົນເຂົ້າມາທ່ຽວບໍ່ໄດ້ ເຂົ້າມາທ່ຽວບໍ່ໄດ້ເນາະພີ່ນ້ອງເນາະ. ນີ້ເຂົາເອີ້ນຫຍັງນີ້ ໂຕໃຫຍ່ແທ້. ມາພີ່ນ້ອງມາເບິ່ງ ໂຕໃຫຍ່ຂະໜາດ ມາເບິ່ງນຳກັນເນາະ. ໂຕນີ້ ໂຕຫຍັງເຂົາເອີ້ນ ບ່າວວິດບໍ່ຮູ້ເນາະ. ໃຜຮູ້ກໍບອກວິດແດ່ເນາະພີ່ນ້ອງເນາະ. ໂຕຄໍຍາວໆນີ້ນະ ຄໍສູງນະ. ນີ້ກໍຈະເປັນຄວາຍ ນີ້ໄປນີ້ກໍມີຄວາຍເນາະ. ນີ້ຂອງໃຫຍ່ຈັກເນາະ ບ່າວວິດບໍ່ເຄີຍເຫັນຈັກເທື່ອ. ນີ້ ໂອ້ ໃຫຍ່ອີ່ຫຼີເນາະ ຂອງ ໂຕນີ້ກໍຈະເປັນລືສີເນາະ. ນີ້ລືສີ ເຂົ້າມາກາບໄຫວ້ຫຍັງໄດ້. ນີ້ລືສີ ນີ້ເນາະ. ໂຕນີ້ກໍຈະເປັນ ນີ້ ງົວ ຄວາຍ ໂຕໃຫຍ່ຂະໜາດພີ່ນ້ອງເອີຍ. ນີ້ເບິ່ງ ປູ ນີ້ຄືວັດໄລ່ຄິງພີ່ນ້ອງ ວັດໄລ່ຄິງ. ມີເສືອສະໝິງພ້ອມ ມີເສືອພ້ອມ. ໂອ້ ໂຕໃຫຍ່ຄືກັນ. ໂຕກໍຈະເປັນຄວາຍຄືກັນ ຄວາຍເຜືອກ ຫຼືວ່າບ້ານເຮົາເອີ້ນຄວາຍລ່ອນເນາະ ຄວາຍລ່ອນ. ນີ້ ມານຳກັນ. ນີ້ຫຍັງ ໂຕຫຍັງນີ້ ບໍ່ຮູ້ວ່າໂຕຫຍັງພີ່ນ້ອງ ບໍ່ຮູ້ວ່າໂຕຫຍັງ ໃຜຮູ້ບອກແດ່ນະ. ນີ້ ໂຕໃຫຍ່ຂະໜາດ. ນີ້ ບໍ່ຮູ້ວ່າເຂົາເອີ້ນວ່າໂຕຫຍັງເນາະ. ມີເສືອພ້ອມ ເສືອຫຼາຍໂຕແທ້ ບໍ່ຮູ້ວ່າເສືອຫຍັງແດ່. ນີ້ນະພີ່ນ້ອງ ເອົາເບິ່ງພີ້ ເປັນເສືອ ເສືອໃຫຍ່ ນີ້ເນາະ ເສືອ. ໂຕນີ້ແພະ ຫຼືວ່າແບ້ ບ້ານເຮົາເອີ້ນແບ້. ນີ້ ໂຕໃຫຍ່ກວ່າເນາະ ໂຕໃຫຍ່ກວ່າບ່າວວິດອີກເນາະ ແບ້ໂຕນີ້. ງາມຂະໜາດ ເຂົາສຸດຍອດເລີຍ ເຂົາສຸດຍອດ ໂຕໃຫຍ່. ນີ້ ມີຊ້າງ ຊ້າງໂຕໃຫຍ່ຂະໜາດ ນີ້ ຊ້າງນ້ອຍ. ນີ້ ມີຫຳງົວ ນີ້ ໃຫ້ພີ່ນ້ອງເອົາເບິ່ງຫຳງົວ ງົວໂຕໃຫຍ່. ນີ້ ງົວ ຄວາຍ ຊ້ອນເຂົາ. ໂຕໃຫຍ່ຂະໜາດພີ່ນ້ອງເອີຍ ເຂົາຍາວເປັນແມັດ ແມັດປາຍໄດ້ເດ້ນີ້. ເຂົາໂຄດຍາວເລີຍ ເຂົາຄວາຍ ເຂົາຄວາຍ ຄວາຍດຳ ຄວາຍດຳ. ນີ້ ນີ້ຈະເປັນຄວາຍລ່ອນ ຄວາຍເຜືອກ ປະມານນີ້ພີ່ນ້ອງ ກໍບໍ່ໃຫຍ່ປານໃດເນາະ ປະມານນີ້. ກໍຝາກກົດໄລກົດແຊກົດຕິດຕາມບ່າວວິດເນາະ ເພື່ອເປັນກຳລັງໃຈໃຫ້ບ່າວວິດເຮັດຄລິບຕໍ່ໄປພີ່ນ້ອງເນາະ. ຕອນນີ້ຄົນຫຼາຍ ຄົນຫຼາຍຕອນນີ້ເນາະ. ນີ້ບັນຍາກາດ ແຕ່ວ່າບ່າວວິດບໍ່ໄດ້ຍ່າງປານນັ້ນເນາະ ນັ້ນບໍ່ໄດ້ຍ່າງໄປ ປະມານນີ້ພີ່ນ້ອງ.